ສະບາຍດີຍາມເຊົ້າຈ້າພີ່ນ້ອງ. ສະບາຍດີ. ສະບາຍດີອີກຮອບເດີຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງ. ສະບາຍດີ. ຫຼານສາວມາຫາແຕ່ເຊົ້າວັນນີ້ເນາະ ຈູນ່າຄົນສວຍ. ບາຍບາຍ. ເພິ່ນ ເຫັນບໍ່ລະ? ໂອ້ຍ ພີ່ນ້ອງເບິ່ງເດ້ ເປັນຕາຊັງແທ້ເດ້. ບາຍບາຍ ເອົາບາຍບາຍ ຕົບມືຊະກ່ອນ ອ່ະ. ເປັນຕາຊັງນຳຂ້ອຍບໍ່ເນາະ ຫຼານຂ້ອຍນັ້ນ. ຕຸຈ້າ ຕຸຈ້າເດີລູກ ຕຸຈ້າປ້າລຸງ ຕຸ ຕຸ ຕຸຈ້າເດີ. ເຮັດໃດຕຸຈ້ານະ ເຮັດເບິ່ງ ເຮັດເບິ່ງ ຕຸຈ້າ. ເອີຍ ເຂົາຖິ້ມຫຼານໄວ້ໃຫ້ແລ້ວ ແມ່ໃຫຍ່ກໍເອົາເລາະບ້ານແລ້ວພີ່ນ້ອງເອີຍ. ຫຼານກໍຢາກໄປ ຫຼານກໍຢາກໄປທ່ຽວ. ບໍ່ ຈູນ່າມັກໄປທ່ຽວບໍ່ ຈູນ່ານະ? ປອກໆ ມາໂລດ ບາດນີ້ປ້າບົວບໍ່ໄດ້ໄປໃສແຫຼະ. ເຈົ້າຍັງວ່າລົງທົ່ງ ມື້ນະພາກັນເອົາກັນມາ ພັດວ່າບໍ່ພໍ້ປ້າ ປ້າຢູ່ທົ່ງນາ. ພາກັນເລາະຢູ່ນີ້ ເລາະມັນກໍເລາະຫັ້ນເລາະນີ້. ອາຈ້າ ຈ້າ ພີ່ນ້ອງເອີຍ ປາຂາແທ້ ຊວນປ້າບົວພີ່ນ້ອງ ໄປຕະຫຼາດມາ ແຕ່ກໍວ່າມາຈີ່ເຂົ້າຈີ່ກິນຢູ່ເຮືອນພີ່ນ້ອງ ມື້ນີ້ເຂົ້າກັບບັນຍາກາດໜາວເລີຍພີ່ນ້ອງ. ໂອ້ຍ ອາກາດໜາວໆນີ້ຕ້ອງຈີ່ເຂົ້າຈີ່ເນາະພີ່ນ້ອງເນາະ. ມາເດີຈ້າ ໂອ້ຍ ມົວແຕ່ເວົ້ານຳຫຼານກ່ອນນີ້ ມົວແຕ່ເວົ້ານຳຫຼານ. ໂອ້ຍ ມາກໍ ລືມກັບ. ມາພີ່ນ້ອງ ມາກິນເຂົ້າຈີ່ແກ້ໜາວກັບປ້າບົວເດີຈ້າເດີ. ເຂົ້າຈີ່ ເຂົ້າຈີ່. ນ້ອງບິກ ມາເອົານ້ອງແດ່ ມາຫຼິ້ນນຳນ້ອງແດ່. ເອົາເຮັດວ່າເດລິນກະເດລິນ. ໄປເບິ່ງໄກ່ໄປ. ຈະເອົານ້ອງໄປທົ່ວທີບໄດ໋ ຈະເອົານ້ອງໄປທົ່ວທີບເດີ. ວ້າວ ພີ່ນ້ອງ ເດລິນນັ້ນແຫຼະ. ເຂົ້າຈີ່ ເຂົ້າຈີ່ ມາຈ້າ ມາ. ງາມເດ້ ງາມ ຜັກຕ່າງໆເລີຍເນາະ. ປີ້ງໄປນຳ ກິນໄປນຳໂລດນີ້ ໄດ້ຟີລ ໄດ້ຟີລຮ້ອນໆ ຍາມໜາວ. ສະມາສວຍງາມແທ້ລະບາດນີ້. ສຸດຍອດ ສຸດຍອດ ພີ່ນ້ອງເອີຍ ສຸດຍອດ. ນີ້ກ່ອນນີ້ ເອົາເພິ່ນເຫຼືອງໆກ່ອນ. ມາເດີ ກິນປີ້ງເຂົ້າຈີ່ນຳປ້າບົວເດີ ແກ້ໜາວເດີພີ່ນ້ອງເດີ. ນີ້ລະອາຫານເຊົ້າ ອາຫານເຊົ້າຂອງປ້າບົວ ກັບນ້ອງບິກ ນ້ອງບອຍ. ເນາະ ຈູນ່າ ຈູນ່າກໍຊິກິນນຳປ້າບໍ່? ກິນໄດ້ບໍ່? ບໍ່ມີແຂ້ວນະ ບໍ່? ບໍ່ໄດ້ດອກ ເຈົ້ານັ້ນບໍ່ໄດ້ດອກ ກໍຕ້ອງກິນຂະໜົມ. ເບິດແລ້ວບໍ່ ຂະໜົມປ້າເອົາໃຫ້ນະ? ບໍ່ເບິດຈ້ຳນະ. ໃຫ້ໝາກິນນຳ ແບ່ງໝູແບ່ງໝາ ຄົນໃຈດີເນາະ ແບ່ງໝູແບ່ງໝາ. ຄົນໃຈດີກໍກິນແບ່ງໝູແບ່ງໝາ ບອກຈູນ່າວ່າ ວ້າຍ ຈູນ່າຕື່ນ. ໂອ້ຍ ໂອ້ຍ ຢ້ານເດ້. ເບິ່ງແດ່ ເບິ່ງແດ່ ຈູນ່າດີ້ນຕາຍໄປ ນຶກວ່າອີຫຍັງພີ່ນ້ອງ. ໂອ້ຍ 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 ໃຫ້ຈະອຸບເພິ່ນເດ້. ຈູນ່າກໍຈົນຢ້ານ ເລ່ນຢູ່ດີໆບໍ່ຈູນ່າ? ເພິ່ນຢອກກໍຈັກໜ້ອຍແລ້ວກໍເຊົາແຫຼະ ເຮັດໂລດໄດ໋. ເລ່ນຢູ່ດີໆ ເພິ່ນລອຍມາ ເລີຕາຍໄປຈູນ່າ. ຢ້ານບໍ່? ຢ້ານປ້າຈຽບບໍ່? ຢ້ານປ້າຈຽບຕິ. ຢ້ານເຮັດຫຍັງ? ຢ່າດື້ເດີ ຢ່າດື້ເດີ. ກຳລັງອາລົມດີ ຢູ່ພີ່ນ້ອງ. ປະເດັນ ປະເດັນ ເພາະວ່າເລີຍໄປ. ນີ້ ໂອ້ ເບິ່ງແດ່ພຸ້ນນະ ບໍ່ເປັນຕາຢ້ານ ຊິໄປຢູ່ໃສ. ຈັກໂຕອີຫຍັງບໍ່ຈູນ່າ ແຂ້ວກະວ່ອງ ຫົວກະຫຍຸ້ງ. ອູ້ຍ ຢ້ານ ຢ້ານ. ໄປຫາຄົນ. ເສັດແລ້ວພີ່ນ້ອງ ເຂົ້າຈີ່. ຮະ? ໄປຫາຄົນ ໄປພອນເດ້ຊະ. ໄປຈັ່ງໃດ ເຮົາກໍມາແຕ່ຕະຫຼາດ ຍັງກອງກືຢູ່ນຳ ໄປມື້ເຊົ້າມັນໜາວເນາະ ຕື່ນມາກໍ ຫ້ວຍ ຕື່ນສວຍເຕີບແລ້ວພີ່ນ້ອງເອີຍ ເຂົ້າກໍບໍ່ໄດ້ໜຶ້ງ ໄປຕະຫຼາດມື້ເຊົ້າມາຈັ່ງໄດ້ໜຶ້ງ ໜຶ້ງເສັດກໍເລີຍມານັ່ງປີ້ງເຂົ້າຈີ່ນີ້ ນີ້ນະ ປາອີ່ຫຍັງນະ ປາດຸກ ປາດຸກ ຊິຊື້ມາໄວ້ຜັດ ຍັງດີ້ນດຸກໆຢູ່ນະ ໄປ ກິນບໍ່ ກິນນ້ຳປາບໍ່? ໝົດຕຽງ ໄປ ໄປນັ່ງກິນຢູ່ແຄ ໄປ ໄປ ໄດ້ເລີຍ ນັ່ງກິນຮ້ອນໆກັນ ໄປ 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 ມັນເປັນກະ ໄປ ໄປ ອາຈານ ອາຈານ ຍັງແນມ ຍັງຢ້ານຢູ່ ບອກອາຈານ ຢ່າມາໃກ້ ຢ່າມາໃກ້ ໜ້າຈາກນີ້ລະເດ້ ໜ້າຈະ ມຶງຢ່າໄປເຮັດກະຫຼານນະ ໂອ້ຍ ຈັກຊິຢາກອີ່ຫຍັງ ສະບາຍດີປ້າລຸງ ສະບາຍດີປ້າລຸງ ໄປເບິ່ງແນມນຳ ຢ່າໄປເບິ່ງຕີນກັນນະ ທ່ານຢາກຫຼຽວເບິ່ງ ຈັກນ້ອງກໍຫຍອກ ແອນບືນນີ້ ເອົາມາເຮັດມານັ່ງເລີຍ ບໍ່ອີກ ນັ່ງລົງ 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 ກິນບໍ່ໄດ້ດອກ ກິນບໍ່ໄດ້ ກິນບໍ່ໄດ້ ໄດ້ຂອງເຈົ້ານະ ກິນບໍ່ໄດ້ ໄດ້ຂອງອີ່ຫຼ້ານະ ເອົາໄປໃຫ້ໝາ ກິນບໍ່ໄດ້ ມັນຮ້ອນ ເອົາມາດູ ເອົາມາໃຫ້ເທີຄືກັນ ໃຫ້ເທີຖືຄືກັນ ນີ້ ອັນນີ້ ນີ້ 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 ຂອງອີ່ຫຼ້າ ກັດບາດນີ້ ເນາະ ແຂວເດ້ ລັກແຍງແວ່ນ ເປັນບໍ່? ໂອ້ຍ ແລ້ວກໍຫົວໜານໆ ລັກແຍງແວ່ນນີ້ ເພິ່ນກໍຫົວແລ້ວບາດນີ້ ຈະມາແຍງ ລູກສາວເອີຍ ກະສ່ອງກະຈົກເລີຍເນາະລູກ ທ່ຽວແຍງແຕ່ແວ່ນ ຢູ່ຫັ້ນແລ້ວ ກິນລູກກິນ ຢູ່ຫັ້ນແລ້ວ ຫຼຽວ ຕາໄວຈະເກຽບ ມາຫຍອກ ມາຫຍອກ ເອີ້ນມາກະເປັນ ກະຈັ່ງວ່າ ໂອ້ຍ ຕາຍແລ້ວ ເອີ້ນມາ ນີ້ເດ້ ແລ້ວກໍຄວັກເອົາອີກ ຄວັກອອກມາໜ້ອຍ ໃຈມາເດ້ ເອີ້ນມາດູ ເດ້ ແມ່ນກັນ ເຫັນມາ ຮູ້ຈັກເບິດພີ່ນ້ອງ ແຕ່ສະຫຼາດຂະໜາດ ຄົນນະ ມື້ໜ້າມາຫາປ້າບົວກະ ບັດຕອນຊິກັບແລ້ວ ບາຍບາຍກ່ອນ ເພິ່ນກະເຮັດມືງ່າຍໆ ຫາກແຕ່ຍົກຂຶ້ນບໍ່ທັນເປັນນະ ຫາກແຕ່ເຮັດໄວ້ໆ ບາຍບາຍ ຂີ້ຄ້ານ ຄົນ 10 ເດືອນ ຄົນ 10 ເດືອນແສນຮູ້ຂະໜາດນີ້ ສຸດຍອດແລ້ວ. ແຕ່ມື້ນະໄດ້ໄປກຸມຫົວໃສ່ມີນາ ມາຂວດໜ້າເພິ່ນຕິ ມັນມັກຍົມເດ້ອັນນັ້ນ. ບໍ່ໄຫ້ເຂົາບໍ່? ໄຫ້ ພັດເພິ່ນນະບໍ່ໄດ້ໄປລູບຫົວ ເຂົາ ແພງເຂົາ ລູບເຂົາແມ່ນບໍ່ເຮັດດອກ ສັດຍາດຂອງເຂົາ ເອົາອີ່ຫຍັງໃຫ້ເຂົາໄປຍາດ ຍາດເອົາອອກມາປະ ເຂົາເອົາອັນໃໝ່ໄປຍາດ. ເຂົ້າກັບບັນຍາກາດໜາວໆ ພີ່ນ້ອງເອີຍ ກິນເຂົ້າຈີ່ຮ້ອນໆ. ເຫັນໄກ່ ໄກ່ນະມັກແທ້ໆ ລູກໄກ່. ຄັນກັບຜູ້ຊາຍເທີ ຢູ່ແຕ່ນຳພໍ່ນຳລຸງເນາະ. ກັບນ້ອງບິກນ້ອງບອຍໃຫ້ອຸ້ມເດ້ ກັບປ້ານີ້ຫ້ວຍ ຄຳໜຶ່ງບໍ່ຢາກໃຫ້ອຸ້ມ. ແມ່ເພິ່ນນະ ຈັກມັນເປັນຫຍັງຈັ່ງບໍ່ໄຫ້ນຳເຮົາ ຊິໄຫ້ບໍ່? ນີ້ໆ ແລ້ວນີ້ບໍ່ທັນໄດ້ຕື່ນໄປແຫຼະ ໄປລະ. ເຮົາບໍ່ທັນໄດ້ລູບ ມັນກໍບໍ່ຢາກຢູ່ແລ້ວເນາະ ຄັນຢູ່ເນາະກໍມາບືນມາໃສ່ເຮົາຊິ. ແຊບຕິ ແຊບບໍ່? ແຊບຕິ? ນະ ແຊບຕິ? ຖາມຈຽບໆ ນຳ. ອ່ະ ເຮີ້ຍ ມາເບິ່ງຄົນ ເອີ້ນມາ ເປັນໝານ້ອຍເດ້ ໝານ້ອຍເດ້. ໝານ້ອຍ. ກິນຫຍັງນະ ກິນຫຍັງນະ ກິນຫຍັງນະ? ແຊບເດ້. ຢ່າໄປຫຍອກ ຮູ້ຈັກຮອດເຮົາອັນຫາກັນ ຍັງວ່າ ເຮົາເວົ້າອີ່ທີ່ແຮງໆ ແຄ່ນັ້ນ ໜ້າລາດຈຸໂລດ ກົ້ມປຶບໂລດ. ຄັນເຮົາເວົ້າບໍ່ໄດ້ຮ້າຍ ບໍ່ໄດ້ຮ້າຍ ເວົ້າຫຍອກຊື່ໆ ແລ້ວຈັ່ງເຊົາ. ມື້ນັ້ນນອນນຳພໍ່ກໍບໍ່ທັນໄດ້ລຸກ ເພິ່ນເລີຍຕື່ນກ່ອນ ຕື່ນແລ້ວໄປເກົາຫຼັງພໍ່ ກອດໆ ພໍ່ເລີຍວ່າ ພໍ່ສຽງດັງເນາະ ຄືມາຕື່ນແຕ່ເດິກແຕ່ດື່ນແທ້ ໂອ້ຍ ມັນໄຫ້ກະໂລດ ໂອ້ຍ ເພິ່ນລຸກໄວບາດນີ້ ບໍ່ໄດ້ຮ້າຍ ບໍ່ໄດ້ຮ້າຍ ໂອ້ຍ ເພິ່ນວ່າ ຈັກ ເພິ່ນວ່າ ບໍ່ຮູ້ຈັກແມ່ນເບິ່ງເວົ້າວ່າ ເຮັດຫຍັງ ບອກເທື່ອດຽວເທົ່ານັ້ນ ຄືໜ້ອຍ ບອກເທື່ອດຽວຈື່ໂລດ. ບັດມາເອງເປັນຈັ່ງມາລຸຍກັນກັບໄອ້ບິກເດີ ມາລຸຍກັນໂລດກັບໄອ້ບິກນະເດີ. ງຶກຫົວງຶກ. ອັນເພິ່ນຢາກເບິ່ງ ວ່າງຫັ້ນຢາກເບິ່ງໂທລະສັບນີ້ ອັນຢູ່ກັບລຸງກໍຢູ່ ຈົກຫັ້ນຈົກນີ້ຢູ່ຊັ້ນແຫຼະ ຢາກເບິ່ງ ເຂົາເປີດໃຫ້ເບິ່ງອັນກໍເອີຍກໍໄກ່ນະ ແລ້ວກໍເວົ້ານຳອັນເຂົາແລ້ວ ມາເຍາະ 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 ມາເຍາະ. ກໍເອີຍກໍໄກ່ບໍ ກໍໄຂ່ໃນເລົ້າ ແມ່ນບໍ່? ແມ່ນ. ຄັນແນວບໍ່ມັກມັນກໍບໍ່ເອົາອີກໃດ ເມີມໄປຈັບປັບໃສ່ໂລດໄວແທ້ໆ ຍັງວ່າ ເປັນໄດ້ ແລ້ວພໍ່ວ່າ ລູກຂ້ອຍນີ້ບໍ່ໃຫ້ຫຼິ້ນໂທລະສັບ ວ່າ ປະກັນໄພກໍບໍ່ໄດ້ມາລະສອງຕໍ່. ມື້ນີ້ກໍປະກັນໄພ ມື້ວານນີ້ ມື້ວານນີ້ ມື້ຊືນເນາະ ມື້ຊືນນີ້ເນາະ ເຂົາລົງມື້ວານນີ້ບໍ ຊືນ ລົງມື້ຊືນນີ້ເນາະ ມື້ຊຸຂ້ອຍມັດເຂົ້າມື້ສຸດທ້າຍນະ ພ້ອມກັນ ບັດມື້ນີ້ພັດມາອີກແຫຼະ ລາວປ່ຽນບໍ? ກະປີ ລາວປ່ຽນບໍ? ໂອ້ຍ ຕາຍແລ້ວ ຂີ້ຝຸ່ນ ພີ່ນ້ອງ ຂີ້ຝຸ່ນ ແລ່ນລົດໄວ ຄັນບໍ່ໄວຈະກະໄຄຢູ່ດອກ. ບໍ່ຫົດບໍ່ໄດ້ແລ້ວ. ໝາໂຕນີ້ກໍບໍ່ໄດ້ໃຫຍ່ເນາະ ມັນບໍ່ໄດ້ໃຫຍ່ໄປແລ້ວ ຢອດເລີຍແລ້ວ ມັນຖາມ ລົດຊົນ ດຽວໄປແລ້ວ ດີແຕ່ບໍ່ຕາຍນະ ຢູ່ນະ ມາພີ້ ມາພີ້ ມາ ມາ ຂີ້ຄ້ານແຄ່ມາແລ້ວ ກິນນ້ຳປ້ານີ້. ໄປແຕ່ເຊົ້າໆ ບໍ່? ແຕ່ເອົາມາໃສ່ ຫຼືວ່າເອົາໄປສົ່ງໂລດ? ໄປສົ່ງ ບໍ່ໄດ້ຫຼາຍປານໃດດອກ ບໍ່ໄດ້ຫຼາຍກໍຄັນບໍ່ຫຼຸດມື້ລະພັນ ກິນເປັນຢູ່ບໍ່? ແຕ່ຜູ້ນີ້ກິໂລຫຼາຍອີກແລ້ວດຽວນີ້ນະ ເຂົາແລ້ວເຂົ້າແລ້ວເຂົາໄປ ກິນນຳເຕັ້ນນຳ ວ່າງຫັ້ນນະ ມັນບໍ່ໄດ້ກິໂລ. ເຂົາຄາວຽກເຂົາ ປາໄວ້ແມ່ ປາໄວ້ ຊິມາແລກກັນກັບຂອງປ້າບໍ່? ເຂົ້າໃຈຢູ່ບໍ່? ເຂົາເວົ້ານະຄືຕະຫຼອດເລີຍ. ຢ່າເອົາເຂົ້າຄຳຂີ້ໂພຫຼາຍ ມັນຊິຄາຄໍ. ມັນຊິຄາຄໍອີ່ຫຼາ. ກັດກິນກ້ວຍ ກັດກິນ ກັດກິນ. ປີ້ງເຫັດມື້ນະແຫ້ງໃນເນາະ ໄປຕັກເອົາໝາກຫຸ່ງສຸກເອົາມາໃສ່ປາກກໍກິນ ແລ້ວກໍເອົາເຂົ້າປ້ອນໃສ່ນຳຫຼັງ ກິນມັນກໍໄດ້ ກິນຈົນອີ່ມ. ເອີ. ມັນ ໝາກກໍໝາກຫຸ່ງສຸກ ກໍເອົາຫຸ່ງສຸກໄປກິນ. ໄປໃສ ໄປ ໄປໃສ ຄ້ານ ໃຫ້ແລ້ວ ຄ້ານໄດ້ແລ້ວວ່າ. ໂອ້ຍ ມັນຄ້ານໄດ້ແລ້ວ ຄັນມັນບໍ່ໄວບໍ່ທັນໃຈ ມັນກໍເຮັດແນວນີ້ໄປໂລດ. ແຮງໄວເຮັດແນວນີ້ ຄ້ານສົມໂປ້ຍຍັງບໍ່ໄວປານໃດ. ຍຸກລາວນີ້ໄປແລກເອງພຸ້ນ 200,000 1,000 ພຸ້ນ. ຊຸດນີ້ນະຮອດ 200 200,000 ນະ. ໃຜກໍວຸ່ນວາຍຫາເງິນເສຍປະກັນໄພ. ປ້າບົວກໍໄປແລກນະເຈົ້າ ທັງເງິນບາດນະ ເຂົາເຈົ້າບໍ່ 20 ບາດ. ຜູ້ເກັບປະກັນໄພເຂົາເຈົ້າບໍ່ໄດ້ໄລ່ໃຫ້ຕາມເງິນຂຶ້ນເງິນລົງເດ້ນະ. ເຂົາເຈົ້າຄິດວ່າ ຖ້າເງິນກີບເນາະ ຄົນລະ 10,000 ກີບ ແຕ່ຖ້າເງິນບາດຄົນລະ 20 ບາດຫັ້ນເດ້ພີ່ນ້ອງ. ບັດນີ້ເງິນຄູ່ມື້ນີ້ນະ 20 ບາດມັນຫຼາຍກວ່າ 10,000 ແລ້ວເດ້ພີ່ນ້ອງ. ກໍເລີຍຕ້ອງໄປແລກ. ມາ ກິນບໍ່ໄດ້ ຂ້ອຍກິນບໍ່ໄດ້ເນາະ. ເອົາໜ້າໃຫຍ່ຄືກັນແທ້ວະ. ອຸ້ມກັນຄືໜ້າໃຫຍ່ຄືກັນແທ້ວະ. ເພິ່ນຈ້ອງ ຈ້ອງຈານເຂົ້າຈີ່ ວ່າແລ້ວ ຈຳເດີ ຊິເອື້ອມໃສ່ ຮ້ອນໃດ ຮ້ອນ ຮ້ອນໃດ ຮ້ອນໃດ. ນົມນະນາ ອຸ່ນໜ້ອຍໜຶ່ງກໍບໍ່ກິນ ຄັນນ້ຳຕິ. ມັນຮ້ອນລູກຫຼ້າ ຄັນນ້ຳກໍນ້ຳເຢັນກໍບໍ່ອາບ. ໄອ້ຂະໜົມນະ ໄປເອົາມາໃຫ້ນ້ອງອີກໄວ້ ໄປເອົາມາຂະໜົມແຜ່ນທີ່ເກົ່ານະ. ນີ້ນະ ນີ້ຍັງຢູ່ນີ້ ໃສ ຍັງຢູ່ໃນຖົງເສື້ອນີ້ ມັນບໍ່ກິນດອກ ໃຫ້ມັນຖື. ຍັງຢູ່ບິກ ຍັງຢູ່ ຍັງຢູ່. ນັ່ງຮອດຈານເຂົ້າປ້າ ຈານໃຫຍ່ໆນີ້ນະ. ກິນຕົວນັ້ນແລ້ວເຈົ້ານະ ກັບເຂົ້າຈີ່ຄືກັນ ຕົວອັນນັ້ນກໍໄດ້. ເອົາ ຊອງເຂົ້າ ວ້າຍ ກິນບໍ່ຕ້ອງອອກນະ ແລ້ວມັນຢາກ ທ້ອງມັນຊິບາດປາກ ກັບປ້ອນກັບໂລດໃດ ທ້ອງມັນຊິບາດປາກ. ເອົາ ອອກເລີຍ ມັນຊິຫັກອັນນີ້ ມັນຫັກອອກເລີຍ. ມື້ຄືນນີ້ຊິເອົາຢາໃຫ້ກິນ ເພິ່ນປະກຳໄດ້ອັນຈະແລງຢານະ ເອົາມາ ມາ ລຸງວ່າ ມາໃຫ້ລຸງ ເຊື່ອງປັກໄວ້ທາງຫຼັງອີກ. ໂອ້ ເຊື່ອງອີກວ່າ ໂອ້ ກັດດັງກັດເລີຍ ກັດດັງກັດ ໄດ້ ເຊື່ອງປັກ ເຊື່ອງ. ໂດນນະ ແມ່ນກໍກອບກວ່າຂອງປ້າແລ້ວຂອງເຈົ້ານະ ກັດດັງຂອບໆ. ໂດນນະ ກະລອບກະລອບ. ມື້ກິນເຂົ້າມື້ນະກະບືນໃສ່ພາເຂົ້າ ບືນໃສ່ພາເຂົ້າ ໃຫ້ມັນຢາກໄປເອົາໝາກຖົ່ວ ໂອ້ຍ ບາດນີ້ເອົາໝາກເຂືອ ເອົາໝາກເຂືອ ເອົາໝາກເຂືອນີ້ ເຂືອ ກັດໝາກເຂືອອີກກໍໄດ້ອີກ ຕາຍ ກັດໝາກເຂືອໄດ້ ເອົາອອກໃຫ້ຕາຍ ຂຶ້ນຍິງເອົາໝາກຂາມ. ອຳລາພາຈາກແລ້ວຈ້າພີ່ນ້ອງ ສົມ ເກັບພາບບັນຍາກາດກິນເຂົ້າຈີ່ແກ້ໜາວໄວ້ສ່ຳນີ້ແຫຼະເດີຈ້າ ພົບພໍ້ກັນຄລິບໜ້າຈ້າ ໄປແລ້ວຈ້າ ສະບາຍດີ.